ສະຫວັດດີຄັບ ສະຫວັດດີພໍ່ແມ່ພີ່ນ້ອງ ສະຫວັດດີເດີ ສະບາຍດີເດີ ສະຫວັດດີຍາມເຊົ້າ. ບັນຍາກາດເຊົ້າວັນເສົາທີ 22 ພຶສຈິກາຍົນ 2568 ວ້າວ ເຊົ້າວັນເສົາວັນນີ້ເນາະ ອາກາດຊິເຢັນໆ ພີ່ນ້ອງເອີຍ ອາກາດເຢັນຈັກໜ້ອຍເນາະ ເພາະວ່າຊ່ວງນີ້ມັນຊ່ວງປາຍຝົນຕົ້ນໜາວ ມັນກະຊິອາກາດເຢັນແດ່ຈັກໜ້ອຍ ເພາະວ່າເໝາະກັບພວກທີ່ມັກທ່ຽວ ມັກທ່ຽວເນາະ ໄປທ່ຽວຕ່າງຈັງຫວັດເນາະ. ຊ່ວງນີ້ຢູ່ກຸງເທບມະຫານະຄອນນີ້ ອາກາດພໍດີພໍດີເນາະ ບໍ່ຮ້ອນເນາະ ເນາະ. ຊ່ວງນີ້ຕ່າງຈັງຫວັດຄືຊິໜາວຄັກເນາະເອີຍ ຊ່ວງໜ້າໜາວເນາະ ມັນກະຕ້ອງໜາວຢູ່ແລ້ວລະ. ເໝາະກັບຄົນທີ່ມັກໄປທົ່ງໄປທ່ຽວເນາະ ໄປທ່ຽວຕ່າງຈັງຫວັດເນາະ ໄປສູດອາກາດບໍລິສຸດເນາະ ເອີ້ນວ່າເນາະ ເອີ້ນວ່າຈັ່ງໃດ ສູດອາກາດເນາະ ເໝາະມາກເລີຍຊ່ວງນີ້ເນາະ. ສ່ວນຂ້ອຍກະເຮັດງານຄືເກົ່າພີ່ນ້ອງເອີຍ ບໍ່ໄດ້ໄປທົ່ງຄືກັນເນາະ ທຳງານຕະຫຼອດ ມີເວລາ ຕອນນີ້ກຳລັງທຳງານຫຍັງກະຫຍັງ ຊ່ວງນີ້ກະຫຍັງ ເຮັດງານ ເຮັດງານຢ່າງດຽວເລີຍ ບໍ່ຄ່ອຍໄດ້ໄປໃສ ເພາະວ່າວັນເສົາວັນອາທິດເຮົາເຮັດງານຄືເກົ່າເນາະ. ຄົນໃດທີ່ຊອບໄປທ່ຽວເນາະ ເຮົາກະໃສ່ເສື້ອແຂນຍາວເນາະ ຊ່ວງນີ້ ໃຜທີ່ມັກຂັບລົດຂັບລາ ໃສ່ເສື້ອແຂນຍາວນີ້ເດີພີ່ນ້ອງເອີຍ ເຕືອນດ້ວຍຄວາມເປັນຫ່ວງເນາະ ເພາະວ່າຮັກສາສຸຂະພາບກັນແດ່ເນາະ ນອນຜ້າຫົ່ມຜ້າຍາມຄືນ ເປັນຫ່ວງ ນອນຜ້າຫົ່ມຜ້າຫົ່ມແພແດ່ ເພາະວ່າເຮົາຈະເດີນທາງເນາະ ກະຕຽມພ້ອມທຸກຢ່າງເນາະ ເສື້ອແຂນຍາວບ້າງ ໃສ່ໝວກກັນນັອກ ສຸຂະພາບຈະໄດ້ດີເນາະ ຖ້າເຮົາບໍ່ໃສ່ເສື້ອແຂນຍາວ ເຮົາ ຫຼາຍເຮົາເນາະ ບໍ່ອົບອຸ່ນເນາະ ເພາະວ່າມັນມີໂອກາດມີພະຍາດແຊກຊ້ອນເນາະ ຕ້ອງໃສ່ເສື້ອແຂນຍາວ ຮັກສາສຸຂະພາບມັນດີເນາະ ພີ່ນ້ອງເອີຍ. ຊ່ວງນີ້ເປັນຊ່ວງໜ້າໜາວ ຜ່ານໄປຜ່ານມາ ຕຽມພ້ອມທຸກຢ່າງ. ຄົນໃດທີ່ມັກໄປທ່ຽວເນາະ ຕ່າງຈັງຫວັດເນາະ ຊິໄປ ຕຽມພ້ອມຢ່າງດີເລີຍ ເສື້ອແຂນຍາວ ຫຼືວ່າເສື້ອກັນໜາວເນາະ ເສື້ອແຂນຍາວ ບໍ່ແມ່ນກັນໜາວ ໜາວເນາະ ໄປ ອາກາດມັນກະເຢັນເນາະ ຖ້າເຮົາບໍ່ຕຽມພ້ອມ ມັນກະເຮັດໃຫ້ເຮົາບໍ່ສະບາຍໄດ້ເນາະ. ກະຈະມີປະມານນີ້ເດີ ບໍ່ມີຫຍັງຫຼາຍ ດ້ວຍຄວາມເປັນຫ່ວງສຸຂະພາບຮ່າງກາຍຂອງເຮົາເອງ. ອັນນີ້ແຫຼະພີ່ນ້ອງເອີຍ ສະຫວັດດີ ສະດວກສະບາຍດີ.